สกายไหนบ่เปียมองมาเนี่ยตะลิงีจ้าบ่จนชิ้นเม็ดดันซันน่ะไอ้เนี่ยเนี่ยจนโจดินส่องไปแล้วจนมหาเมฆพ่นเนี่ยจนเราอะมาค้าเป็ดไปเป็ดอ่ะเป็ดเต็มมองอ่ะ3ทีบ่เลยครับจนพลัดกวนบงซันนี่บ่ตุยไสกะฤเนี่ยนั่นแหละเคยันนี่รู้ดูซะเลยไอ้อะไรซินนาน่ะก็တော့ชิซี้ครับนะเราได้ล่ะเราอ้อดิอสาซี้กระเนี่ยปะเนาะอสาตัวกองตาปอกได้ซี้ไอ้พี่รู้จ้ะเราเจอตรุมตะเนี่ยตาเมียรู้สุบิแล้วเจอกระโดดจีนเนี่ยไปจี้นี่บ่สกอกอ่ะเนี่ยถ้าพี่มาเจอตริยาซี้จ้ะเองป่าเลยสุดแล้วตริยาซี้แบบกูเจอรู้ปิดเลยเว้ยปิดพี่ก็นาวนาวซี้เลยปิดเลยนาวซงซี้จ้ะเราเจอเดเลจันปิดไล่ตาအမှန်နဲ့အောက်ကပြစ်ထားတဲ့ဒဏ်နဲ့ကျွန်တော်နန်းရောက်တော့ကျတော့သူတို့ပြက်သွားပြန်မီးလောင်ပါပေါ့စက္ကန့်အမှန်တိုက်ပွဲဆင်ရတနာကြီးခန်းလောက်ကြာတယ်သူတို့ကလည်းသင်္ဘောပြက်တော့ကျွန်တော်တို့တနေရာလေးကိုဖိပြီးတော့ကျွန်တော်တို့လည်းကရုတ်ချင်းတွေကနေပြန်လေဆုတ်ကွာထွက်ပြီးဒီလိုပြန်ဆုတ်ခဲ့ရတာပေါ့ကျွန်တော်လည်းသူတို့ဒီဝင်ဘိုးကလည်းမလွယ်ဘူးညစ်ချောင်းရည်တွေထဲမှာဆိုတော့ပေါ့ဗျာအင်းအနေနဲ့တော့ဒီလိုသူတို့အားလုံးပေါင်းလို့ဆိုရင်တော့350 400လောက်တော့ပါမှာဗျအလုံးစိတ်ကမ်းဘက်ကိုကတ်သွားဗျအလုံးစိတ်ကမ်းဘက်ကိုကတ်သွားတော့ကျတော့အဲ့နန်လေးကကျွန်တော်တို့ဒီဘက်ကနေပြစ်ခတ်တာတွေတူတင်ပြီးလမ်းပြီးတော့ပြောသူတို့အဲ့မှာထောက်ပေးထားတယ်ထောက်ပေးထားတော့ကားနဲ့လာပြီးစေဦးကန်းတော့လာပြီးတင်သွားပေါ့အသေးသေးအဲ့လိုပြောတယ်ဗျသူတို့နမကားဘက်ကိုတင်ပါဗျအလုံးသူတို့ကနမကားဘက်ကိုဦးတည်ပြီးသူတင်သွားမှာတယ်ဟုတ်